এইটা গোটে পিলা আমার গোটে গাধুଛି গোটে এটা মাসে পরে গাধুଛି পিলাটা দেখি দিଅନ୍ତୁ ପିଲାଟା ଗୋଟିଏ ପିଲାଟା ମାସେ ପରେ ଗାଧୁଛି ଟଙ୍କିଆ ସାମ୍ପୋରେ এইটা টঙ্কিয়া শ্যাম্পু মাখুଛି ଆଉ ଲକ୍ସ ସାବୁନ ଏଇନା ଦେବ ଆଉ ପିଲାଟା ଆଉ ଏଇଟା ଗୋଟେ ପିଲା ଏଇଟା ଆମ ଶ୍ରୀକାନ୍ତ ବାବୁ ଗାଧୁଛନ୍ତି କ'ଣ କରିବା ଟିକେ ଗାଧିକିନା ଏବେ ପଳେଇବେ ଆଉ ଜଣେ ପ୍ୟାଣ୍ଟ ଖୋଲୁଛନ୍ତି ଆଉ ଦୁଇ ଜଣ ବସିଛନ୍ତି କ'ଣ କହୁଛନ୍ତି ଆମର ଗୋଟେ ବାବୁ ଗୋଟେ ଶୁଣି ଦିଅନ୍ତୁ କ'ଣ କହୁଛନ୍ତି କହିଦିଅନ୍ତୁ ଟିକେ दबा दो लाइक एंड सब्सक्राइब और शेयर कर दो सबको तुमको तुमको केमती लगुच पांडा गाधला बड़े कही दिंतु टिके बाबू एकदम मस्त लगुच हो सानो पळो आमे जिमु तिन